ଗରିଆବନ୍ଧ ଜିଲ୍ଲା ଅଟଇ ମୋର, ଛତିଶଗଡ଼ ରାଜ୍ୟେ ଘର। ଶୁଣ ପରିଚୟ ବାରେ ମୋର। ମୁଁ କଳା, ମୋ ରଙ୍ଗ କଳା, ମୋ ବିଚାର କଳା, ମୋ କାରବାର ବି କଳା। କଳାକାର ଯିମା କେତେ ବର୍ଷ ଖଣ୍ଡେ ହେଇଗଲା ନା? ହେଲା ଆଜ୍ଞା, ମକେ ତ ଖଲନାୟକ ରୋଲ୍ କରବାର 2 ବର୍ଷ ହେଇଛେ। ଏଟା ସାଙ୍ଗେ 2 ବର୍ଷ। ଆଉ ଆଗରୁ ଅଲଗା ରୋଲ୍ କରିଥିଲ? ରାଜା ରୋଲ୍ କରିଥିଲି ଆଜ୍ଞା। ଦର୍ଶକ ମାନକେ ଏତ୍କି ଅନୁରୋଧ, ଆମର ଭିଡିଓ ଦେଖିକରି ଆମକେ ସାହାଯ୍ୟ କରବାକେ, ତମର ଆଶୀର୍ବାଦ ତି ଏଖନ ଆମେ ଟିକେ ବଢୁଛୁଁ, ଆଗକେ ବି ଟିକେ କମେଣ୍ଟ କରବେ। ବର୍ତ୍ତମାନ ଗାଇସ୍, ଆମର ସାଙ୍ଗରେ ଅଛନ୍ ସରଗି ବୈରୀ ନାଟକର ଆଉ ଜଣେ କଳାକାର, ସରଗି ବୈରୀ ନାଟକର ଦୁର୍ଦ୍ଦାନ୍ତ ଖଳନାୟକ ଭିଲେନ ଆଜ୍ଞା। ଆଜ୍ଞା, ନମସ୍କାର। ନମସ୍କାର ଆଜ୍ଞା। ଭଲ ଅଛନ୍ ତ? ହଏ, ଭଲ ଅଛେ ଆଜ୍ଞା। ପହଲା ମୋର୍ ଚ୍ୟାନେଲ୍କେ ଆପଣକେ ସ୍ୱାଗତ କରୁଛେ। ଧନ୍ୟବାଦ ଆଜ୍ଞା। ଭଲ ତ? ଭଲ ଅଛେ ଆଜ୍ଞା। ତ ପହଲା ଦର୍ଶକ ମାନକେ ଆପଣଙ୍କର ପରିଚୟ ଟିକେ ଦେଇଦିଅ, ଯେହେତୁ ଆମେ ପହଲା ଭେଟିଛେ ଆଉ ଆମେ ନି ଚିହ୍ନଲା କି ଦର୍ଶକ ମାନେ ବି ଆପଣକେ ନି ଚିହ୍ନଲା, ତ ଦେଇଦିଅ ଦର୍ଶକ ମାନକେ ପରିଚୟ ଟିକେ। ପ୍ରଥମେ ତ ସମସ୍ତ ଦର୍ଶକ ମାନକେ ମୋର ନମସ୍କାର। ନିଶ୍ଚିତ ଭାବରେ ମୋର ପରିଚୟ ଦେମି। ହେଲେ ଆଜି ମୋର ପରିଚୟ ମୁଇଁ ଗୋଟେ ଗୀତର ମାଧ୍ୟମ ତେ କହିଲେ ମକେ ଟିକେ ଭଲ ଲାଗବା। ହଁ, ଭଲ ଲାଗବା। ଆଶା ସବକେ ଟିକେ ଭଲ ଲାଗବା। ଭଲ ଲାଗବା। ତ ଗୀତ ମାଧ୍ୟମରେ ଦେଇଦିଅ ଆପଣଙ୍କର ପରିଚୟ। ଶୁଣ ପରିଚୟ ବାରେ ମୋର ପରିଚୟ, ଶୁଣ ପରିଚୟ ବାରେ ମୋର, ଗରିଆବନ୍ଧ ଜିଲ୍ଲା ଅଟଇ ମୋର, ଗରିଆବନ୍ଧ ଜିଲ୍ଲା ଅଟଇ ମୋର, ଛତିଶଗଡ଼ ରାଜ୍ୟେ ଘର। ଶୁଣ ପରିଚୟ ବାରେ ମୋର। ଲୟନ୍ଦ୍ରୀ ଗର୍ଭରେ ଜନମ ହୋଇଛି ଖଗେଶ୍ୱର ମୋ ପିଅର। ଅମାଡ଼ ବୋଲିଣ ଗ୍ରାମଟିଏ ଅଛି, ଜନମ ଭୂମି ମୋହର। ଲୟନ୍ଦ୍ରୀ ଗର୍ଭରେ ଜନମ ହୋଇଛି ଖଗେଶ୍ୱର ମୋ ପିଅର। ଅମାଡ଼ ବୋଲିଣ ଗ୍ରାମଟିଏ ଅଛି, ଜନମ ଭୂମି ମୋହର। ଦେଭୋଗ ବଲାକ କହୁଛି ମୁଁ ସତ, ଦେଭୋଗ ବଲାକ କହୁଛି ମୁଁ ସତ, ନାମ ରଞ୍ଜିତ ବଘେଲ। ଶୁଣ ପରିଚୟ ବାରେ ମୋର ପରିଚୟ, ଶୁଣ ପରିଚୟ ବାରେ ମୋର। ବହୁତ ସୁନ୍ଦର ଆଜ୍ଞା, ବହୁତ ବଢ଼ିଆ ଗୀତରେ ଆପଣଙ୍କର ପରିଚୟ ଦେଇଛନ୍, ବହୁତ ବଢ଼ିଆ କଥା। ତ କଳାକାର ଜୀବନ ଇଟା ପହଲା ଷ୍ଟେଜ୍ କି ଆଉ କିନ୍ କିନ୍ ନାଁରେ ପ୍ରୋଗ୍ରାମ କରିଛନ୍? ଆଜ୍ଞା, କରିଛେ। ଫାଷ୍ଟ ମୁଇଁ ନିଜର ଗାଁ, ଗ୍ରାମ ଅମାରତି କରିଛେ। ଆଜ୍ଞା। ତାରପରେ ଜାମଗୁରିଆ ପରା। ଆଜ୍ଞା। ତାର ବାଦେ ସରଗି ଭେରିତି। ଆଜ୍ଞା। ବାଦେ ଗୋଟେ ପେଣ୍ଡାଲ ଭୁରୁଆ ମେଳାତେ ବି କରିଛେ। ଆଜ୍ଞା। ତ ଏ କଳାକାର ଜୀବନ କେତେ ବର୍ଷ ଖଣ୍ଡେ ହେଇଗଲା ନା? ହେଲା ଆଜ୍ଞା, ମକେ ତ ଖଳନାୟକ ରୋଲ୍ କରବାର 2 ବର୍ଷ ହେଇଛେ। ଏଟା ସାଙ୍ଗେ 2 ବର୍ଷ। ଆଉ ଆଗରୁ ଅଲଗା ରୋଲ୍ କରିଥିଲ? ରାଜା ରୋଲ୍ କରିଥିଲି ଆଜ୍ଞା। ଆଜ୍ଞା। ହଏ। ବହୁତ ବଢ଼ିଆ କଥା। ଜଲନ୍ଧର ବତ୍ତି ଇନ୍ଦ୍ର ରୋଲ୍ କରିଥିଲି। ଆରେ ଗୋଟେ ରାମାୟଣ ସିଷ୍ଟମ ଥି ଦଶରଥ ରାଜା ରୋଲ୍ କରିଥିଲି। ଆଜ୍ଞା। ତ ଏନ୍ତା ହି କଳାକାର ଜୀବନ ଆଗକେ ବଢ଼ି ରହିଥିବ, ଆମେ ହେଟା ହିଁ ଦୁଆ କରୁଛୁ ଭଗବାନ ପାଖରେ। ହଁ। ଦର୍ଶକ ମାନଙ୍କର ସପୋର୍ଟ ହେନ୍ତା ହି, ଦର୍ଶକ ମାନଙ୍କର ସପୋର୍ଟ ତ ହଉଛି ଯେ ଭଲ ପସନ୍ଦ ବି କରୁଛନ୍ ଦର୍ଶକ ମାନେ। ତ ଦର୍ଶକ ମାନେ କାଣା କହିବାର ଚାହୁଁଛ? ଦର୍ଶକ ମାନକେ ଏତ୍କି ଅନୁରୋଧ, ଆମର ଭିଡିଓ ଦେଖିକରି ଆମକେ ସାହାଯ୍ୟ କରବାକେ, ତମର ଆଶୀର୍ବାଦ ତି ଏଖନ ଆମେ ଟିକେ ବଢୁଛୁଁ, ଆଜ୍ଞା। ଆଗକେ ବି ଟିକେ କମେଣ୍ଟ କରବେ, ଆମକେ ମନକେ କରବେ, ଯେନ୍ ଯେନ୍ ଜାଗାତେ ନିକେ ଆମର ମିଷ୍ଟେକ୍ ହଉଛେ, ତାର କମେଣ୍ଟ ମାଧ୍ୟମରେ ନିହାତି ଜଣାବେ। ନିହାତି ଜଣାବେ, ତାକି ଆମର ଯେନ୍ ଯେନ୍ ମିଷ୍ଟେକ୍ ହଉଛେ ସେଟାକେ ଆମେ ସୁଧରି ସୁଧାରବାକେ ଟ୍ରାଏ କରବେ। ଟ୍ରାଏ କରବେ। ତ ନିଶାରେ ତ କଳାକାର ଜୀବନ ଭରପୁର ଅଛି ବୋଲ। ଅଛି। ପେଶାରେ କେନ୍ କାମ କରସନ୍ ବାହାରେ? ବାହାରେ ଆଜ୍ଞା, ମୁଇଁ ଏନ୍ତା ଆଗ ତ ପଲିଟିକ୍ସ ଲାଇନ୍ ତେ ବି ଥିଲି। ଆଜ୍ଞା। ଗ୍ରାମ ପଞ୍ଚାୟତ ମାର୍ତେ ନିକେ ଗୋଟେ ସଦସ୍ୟ ସିଷ୍ଟମ ତେ ଥିସି। ଆଜ୍ଞା। ଗୋଟେ ଯେନ୍ତା କି ୱାର୍ଡ ମେମ୍ବର କହେସନ୍, ଆଜ୍ଞା। ଗଲା ବର୍ଷେ ଥିଲି। ଏବେ ବି ନିକେ ପଞ୍ଚାୟତ ଗାଁ ସମାଜ ସେବା କରସି, ଘରେ କିଷାନ କାମ ବି କରସି। ଆଜ୍ଞା। ତ ଇ ସରଗି ବୈରୀ ନାଟକର କ୍ୟାରେକ୍ଟରଟା କାଣା ଅଛି ଆପଣଙ୍କର? କାଁ ବୋଇଲ ଆଜ୍ଞା? କ୍ୟାରେକ୍ଟରଟା କାଣା ଅଛି ବୋଲଛି ସରଗି ବୈରୀ ନାଟକର? ମୁଇଁ ଇନ ଖଳନାୟକ ରୋଲ୍ କରୁଛେ। ନାମ ହଉଛେ ଦାରୁଣ ଦଣ୍ଡପାଣି। ଆଜ୍ଞା। ତ ଡାୟଲଗ ଗୁଟେ ଅଛି କି ନାଟକର? ଡାୟଲଗ ତ ଅଛି। ଭଲଟା ଗୋଟେ ଅଛି ବୋଲେ କହିଦିଅ ଦର୍ଶକ ମାନକେ। ଠିକ୍ ଅଛି। ମୁଁ କଳା, ମୋ ରଙ୍ଗ କଳା, ମୋ ବିଚାର କଳା, ମୋ କାରବାର ବି କଳା। କଳା ଦୁନିଆର କଳା ବାଦଶାହ, ମା କାଳୀ ମୋ ସାହା ଭରସା। ବହୁତ ବଢ଼ିଆ ଆଜ୍ଞା। ତ ଏନ୍ତା ହିଁ ଜୀବନ ରହିଥାଉ ତ। ଠିକ୍ ଅଛି ଆଜ୍ଞା। ସମୟ ଦେଇଥିବାରୁ ଜୟ କଳା, ଜୟ କଳାକାର। Thank you.